อารมณ์ไม่เหมือนกันหรอกครับเฮ้ยเช่นนี้อยู่เหมียวไปนี่เด้กูเกมฟอร์ยูดีเอชมาจุดไลฟ์ไปเลยทีนี้ก็ภายเวลาแล้วสอเนี่ยวะอู่ป่ะเนาะหว่าวะอู่ชันนี่มีท่าติงไงจิโนฉับๆบ่ตัววะอู่เวลาบาบิถ้าโหต้ามาไล่ดาတော့อมีอู่อสงสู่พี่แล้วมาไล่ดาเว้ยตะบิดาจ่อเลยต้าทีน่ะတော့อู่นูเนี่ยอู่มาเว้ยป่ะมั้ยทีมาเลยเนาะอู่เว้ยดิบายတော့ไม่ป่าลาอู่ป่าลาเราฉับเลยป่ะถ้าอมีเนี่ยเล่ยอ่ะวะอู่ชันนี่เลยเหมียวไปตามมาဖြစ်ไปเลยเนาะอู่นูดิอู่มาดิโกไกนาดิตันชิงเลุดาดิก็ชันนี่เลยก็ปะไปบามั้ยไลฟ์จีไปดาป่ะมั้ยเนาะ let's goကျွန်တော်ဝက်ဥပိတ်မပါဘူးထင်တာပေါ့နော်မှားလိုက်တာဥပိတ်လည်းပါလာပါတယ်ဥပိတ်ကဥနူရောဥမာရောချက်ပြမှာပေါ့နော်အဲ့တော့ကျွန်တော်တန်ရှင်းလုပ်ဖို့အတွက်ဒါဥပိတ်ကိုပေါ့နော်ကျွန်တော်ကက်ကြီးလေးနဲ့လက်နှက်စစ်ကြောကြောတော့ဖြတ်မယ်ပေါ့နော်အဓိကဘောင်းမြန်လှန်ပြီးတော့အတွင်းထဲကိုလည်းစေးကြောတန့်စင်လို့ရအောင်ကျွန်တော်ဒီမှာပေါ့နော်ဗီဒီယိုမှာပြပေးထားတယ်ဗျအဲ့မှာဘောင်းမြန်လှန်ပြီးတော့အတွင်းထဲကိုလည်းစေးလို့ရတယ်အဲ့တော့ဒါလက်နှက်စစ်ကြောကြောတော့ကျွန်တော်ဖြတ်လိုက်တယ်ပေါ့နော်ချက်ဖို့အတွက်ပိုင်းဖြတ်ပြီးသားလည်းရတယ်ပေါ့နော်ဒါအတူရှိုးတော့စိတ်ကြိုက်ဖြတ်ပေါ့နော်လက်နှက်စစ်လောက်ပဲဖြတ်မလားတစစ်ကြောကြောလောက်ပဲဖြတ်မလားကျွန်တော်လက်နှက်စစ်လောက်လက်နှက်စစ်ကြောကြောလောက်ဖြတ်လိုက်ပါတယ်ဗျနော်အဲ့မှာဘောင်းမြန်လှန်ပြီးတော့ဒါအတွင်းထဲကိုလည်းစေးကြောတန့်စင်လို့ရပါတယ်อูนูเลยจนกัจจีเนี่ยဖြတ်မယ်ဗောနော်ဒီမှာတခုရင်ဖြတ်ပြလိုက်ဟာဗျာကိုကြိုက်တဲ့အရွယ်စားလေးတွေညှက်လို့ရတယ်ဗောနော်မျိုးလေးတွေဖြတ်လိုက်ပါမယ်เนาะမျိုးလေးခွဲရင်တပါဆိုရင်လဲခွဲပလိုက်လို့ရတယ်ဗျာခွဲပြီးတော့ဒီထဲကိုဆေးလို့ရတာဗောနော်ဒါပေမဲ့သူကမခွဲဘဲနဲ့ဒီလိုအချောင်းလိုက်လေးအတိုင်းဖြတ်မယ်ဆိုလဲရပါတယ်เนาะအဲ့လိုလေးပဲညှက်လိုက်မယ်ဗောနော်သူကသူကဟောသူကလက်ကြီးလေးညှက်ပြီးတော့သူကဟောအဲ့လိုလေးညှက်လိုက်လို့ရပါတယ်อูม่าก็เลยเราดากัจจีเนี่ยเอาไปหญ่ไล่มั้ยเปียอูม่าก็ดาอีโอชั้นไล่มั้ยบ่เนาะกัจจีเนี่ยดาเป็ดอ่ะชักกัจจีดิชักกัจจีดิกัจจีคุณน่ะกัจจีอ่ะไม่เป็ดเลยเนาะเดี๋ยวช่างๆเดี๋ยวช่างๆเลยไม่เป็ดอู้ขึ้นน่ะบ่เนาะดาเนี่ยลีมั้ยซะเนาะปูอยู่หาจะได้มาบ่เนาะจองเนี่ยหลั่นไปไล่มั้ยပြောင်းပြန်လှန်ပြီးရင်တော့ဒီဥမာကိုပေါ့เนาะကျွန်တော်တို့အနေတော်တုံးလေးတွေဓာတ်နဲ့လှီးဖြတ်ပေးလိုက်မှာဖြစ်ပါလိမ့်ပါเนาะဒါလှီးတော့ကျွန်တော်တိချာမပြတော့ပါဘူးအတုံးအကြီးအသေးပေါ့เนาะဒါစိတ်ကြိုက်ဟာလှီးလို့ရပါတယ်ဥနုကိုပေါ့เนาะကျွန်တော်အနေတော်တုံးလေးတွေပိုင်းဖြတ်ပြီးတော့အတွင်းနဲ့လည်းတန်ရှင်းလို့ရအောင်ဒါခွဲထားတယ်ပေါ့เนาะဒါတော့ဥနုလေးတွေပါဥမာကိုကြတော့ဗျာကျွန်တော်တို့ဒီရှေ့မှာလှုပ်ပြတဲ့လိုမျိုးပေါ့เนาะကျွန်တော်ခွဲလိုက်တယ်ပြီးရင်ပြောင်းပြန်လှန်ပြီးတော့ပေါ့เนาะဒါအနေတော်လေးတွေပိုင်းဖြတ်ထားတာဖြစ်ပါလိမ့်ဒါကိုတန်ရှင်းစေးကြောမှာပေါ့เนาะပြီးမှတန်ရှင်းစေးကြောမှာပါဥဘိတ်ကိုကြတော့ကျွန်တော်တို့ဒီမှာလက်နှက်စစ်လောက်လေးတွေပေါ့เนาะလက်နှက်စစ်လောက်လေးဖြတ်ပြီးတော့ကျွန်တော်တို့ဒီမှာကြောင်းမြန်လှန်ပါဗောနော်ဒါကတော့ကြောင်းမြန်ပါဒီလိုမျိုးလေးဗျာဒီလိုမျိုးလေးမှာဒါကပုံမှန်ဗောနော်ဒါအပြင်အဟာဒါအတွင်းအဟာဒီလိုမျိုးလေးကြောင်းမြန်လှန်ပြီးဆေးလို့ရအောင်ကျွန်တော်လက်နှက်စစ်လောက်လေးတွေပိုင်းဖြတ်ထားပါတယ်ကျွန်တော်ရှေ့မှာလည်းပြထားတယ်ဗောနော်ခွဲပလိုက်မယ်ဆိုရင်လည်းရတယ်ဒီလိုမျိုးလေးဖြတ်ပြီးတော့ကြောင်းမြန်လှန်ပြီးဆေးမယ်ဆိုရင်လည်းရပါတယ်ဗျာနော်ဒီမှာကျွန်တော်ဒီမှာလက်နှက်စစ်လောက်လေးတွေဗောနော်လက်နှက်စစ်ကြော်ကြော်လေးတွေလက်နှက်စစ်မရှိတရှိလောက်လေးတွေဖြတ်ပြီးတော့ဒါမျိုးကြောင်းမြန်လှန်ပြီးတော့ဆေးမှာဖြစ်ပါတယ်အဲ့တော့ဒါဒီအကုန်လုံးကိုတန်ရှင်းဆေးကြောပါမယ်ဗျာနော်ဒါကတော့ပထမဆုံးစားထည့်မယ်ဗောနော်ဒါရေးမဆေးသေးဘူးဗောနော်ကျွန်တော်စားရဲ့တန်မြာသေးရဲ့နေမှာဗောနော်စားရဲ့တံမြာတိရဲ့ရင်ွေးရဲ့နဲ့ဆေးမှဖြစ်ပါလိမ့်ဗျာနော်တံမြာတိညှစ်မယ်ဗျာတံမြာကြီးအေးညှစ်ပြစ်ထည့်မယ်ဗျာတံမြာကြီးကနည်းနည်းတော့ဒီအသိမထွက်ရှင်ဒါဟုတ်အရင်ဆုံးစားနဲ့တံမြာတိနဲ့တစ်ဆက်တမအောင်နေလိုက်ပါမယ်စားနဲ့တံမြာတိနဲ့ရောသမားမွေသွားအောင်နေပေးပြီးသွားရင်တော့ဒါကျွန်တော်တို့ရင်ွေးလောင်းမယ်ဗောနော်ဒါယနေ့အရန်ပူလာရတော့မဟုတ်ဗောနော်နည်းနည်းကင်လို့အစင်ပြေတဲ့ဟာလေးမလေးပူရအရန်ပူလာရတော့မဟုတ်သားဗျပူရဗောနော်ဒါရင်ွေးစက်သိန်းနှွေးလေးနဲ့ဗောဗျာအားလေးတောင်းလိုက်မယ်အောင်ပြီးတော့ဒါရင်ွေးလေးနဲ့တစ်ဆက်ဆေးမယ်ပေါ့နော်ကြီးစုသူတွေတော့နားလည်လာတော့မသိဘူးကျွန်တော်တို့ရွှေပြန်နေမြင်နေတယ်အဲ့တော့ဒါကိုဆယ်ပြီးတော့ဒီဘက်စလုံးလုံးထဲမှာထည့်မယ်ပြီးရင်နောက်တစ်ဆက်လောက်ထပ်ပြီးတော့ဆေးဦးမှာဖြစ်ပါလိမ့်ဗျာနော်အဲ့တော့ဒီဘက်ထဲမှာဆယ်ထည့်လိုက်ပါမယ်ဒါဆယ်ယူထားရဲပေါ့နော်ဒီဝက်ဥအစုံကိုစလုံးထဲမှာပြန်ထည့်မယ်ပြီးရင်မြေလေးလောင်းပြုံတော့ရေထည့်မယ်ပေါ့နော်အရေထည့်ပြီးတော့ကျွန်တော်ရေနဲ့ဒီတစ်ထက်မှာတော့တခြားလေးပေါ့နော်ခုနကဒီမှာဒီကောင်တွေဆိုလို့ရှိရင်လည်းတစ်ဖက်ရှင်းပေါ့နော်ဒီမှာကြောင်းမြန်လှန်ထားတဲ့เอาเลยมาดูเลยป่ะเนาะถ้าอเต่เปียดิอเต่โหเลยดิชั่วจิจิยายเผ่เมียเปียตะชาเลซี้เมียปิงบ้องเมียหล่นเมียบ้องเมียหล่นพี่แล้วอตวินเนี่ยโหเลยถ้าตะชาซี้เมียป่ะเนาะถ้าอ่ออุเบกโซซี้เปียดาป่ะเนาะจรเราตะคู่สีเลยเว้ยซี้เปียไล่เมียเปียเนาะดิมาตะคู่ซี้เมียเปียเนาะปิงจรเราดิมาอุนูเบ็ดเลยเลยဆိုလို့ရှင်เลยเปียจรเราดิมาดูเลยဖြတ်ပြီးတော့ခွဲထားတော့ดิมาอตวินเนี่ยเลียวตะชาเลตันชินတော့ปุ๊ดตับပြီးတော့ซี้လို့ရပါတယ်ဒါอุนูเปียปုံမှန်တော့ดูเลยป่ะเนาะပြန်ပြီးတော့မှတေချာဆေးမယ်အနေတော်တုံးလေးတွေပိုင်းဖြတ်ထားတဲ့ဥမာဘက်လေးတွေလည်းတစ်ဖက်ချင်းစီလေးပုတ်တက်ပြီးတော့တေချာလေးဆေးကြောပြရမှာဖြစ်ပါတယ်အားလုံးဆေးတာတော့မပြတော့ပါဘူးဗျာနော်ကြီးစုသူတွေနားလည်အောင်ဒါတေချာလေးတော့ရိုက်ပြပေးလိုက်ပါတယ်ဒါကျွန်တော်ညီဖွားနေအောင်ပေါ့နော်တစ်ဖက်ချင်းစီကိုစိတ်ရှည်လက်ရှည်နဲ့တန်ရှင်းတော့ဆေးကြောနေတာဖြစ်ပါတယ်ဗျာနော်ဒါဆေးကြောပြီးတော့လို့ဒါဒီမှာစလုံးထဲမှာပေါ့နော်ရေစလုံးထဲမှာဒါအညစ်ကြေးတွေနော်အကြီးအွှဲတွေအဲ့ဒါတွေလည်းပြပေးလိုက်ပါတယ်ဒါတွေကတော့ပယ်မဲ့ဟာတွေပေါ့နော်ပြီးရင်စကားလေးခံပြီးတော့အဲ့ဒီစကားတွေကိုခုနကတော့ဒါဝက်ဥအစုံကိုလောင်းထည့်လိုက်မယ်ပေါ့နော်ဒါရေးစစ်ပေးတဲ့သဘောမျိုးပေါ့နော်တော်တော်လေးတန့်ရှင်းသွားပါပြီဗျာနော်ဒါကိုကျွန်တော်တို့ထပ်ပြီးတော့စားနဲ့တံမြာတိနဲ့နောက်တစ်ခေါက်ထပ်နေမယ်ဇလုံးထဲမှာထည့်မယ်
ซาเนงเทมเป็นตัมเบียดีลีทับบีโร่เนี่ยเทปบีโร่ถ้าตัมเบียยีเนี่ยซาเนี่ยน่าจะชอบปูบีโร่ตั้งเช่นนั้นยอดมามวยตัวเนบีไลมาเช่นไปเลยบ้างซาเนี่ยตัมเบียดีเทปบีโร่เนาะที่ชาลียอดมามวยเนบีอะไรเช่นไปเลยบ้างเนาะจนเราพิโยยายเนี่ยจะรอขนาดแบบยาบีไลไปเลยปีโน่ได้ยินวิลีเนงเทเทมเป็นเนาะอาชีพมาเป็นตัวเลยยินวิยันปูไลเรมบุกเนาะยินวิเนี่ยวิลาลีเทปบีโร่แต่ถ้าเราทับบีโร่ซีบามียินวิเนี่ยซีบีตัววิสุเนาะจนเราสกาลีเรามาลองเทปบีโร่ยีริพยองเสร็จไลเมปีย์ยีเนี่ยเราจะโน้ต้องทัลเราซีมาบ้างเนาะแต่ถ้าซีมาเนี่ยถ้าซีมาต้องทัลเราซีมาบ้างเนาะยีเนี่ยจะโน้ต้องกับเราซีจอบีเลยมาส่วนเราถ้าลงว่าแต่เชียงผิวเส้นได้บ้างเนาะอันนี้เนี่ยเปรียบตัวบีลงว่าแต่เชียงตัวบีบ้างเนาะอุปสงค์แต่เชียงซีจอบีเนาะสกาลีเนี่ยยีริพยองเนาะติชาลิสบีทำมาบ้างเนาะปีนจีนเนี่ยจะต้องอยู่เอจีนเนี่ยเนี่ยจอบีเราท่องทัลเราเทมีอาชาตานีเนี่ยก็รู้จะตามมองชมมองซาเป็นนันเวมองยองเนมองลีเทวีโรอารมณ์ชดมาหุ่ยตัวเนวีโรแต่อาญาตาลีดีอู่อู่สูงเนื้อหุ่นตัวมโนขนาดเราหน้าทาบีมาเช่นไปเปล่าอาญาตาลีดีหุ่นตัวขนาดเราหน้าทาลงลีมาจัดตัวนี้ตรงลงเราตรงมือดอกมโนจัดตัวนี้ตรงลงจะเราพิมพ์มาไปถ่ายรูปปาลีลีบามีแค่เงินดีเลยหน้าลงเราตรงมาเปล่าโนดาวว่าอู่สูงเราทับไปตานี่มันน่าเสียดาบ้าจัดตัวนี้ตรงลงแค่เงินดีหน้าลงปาลีนุ่นนุ่นลีลีบีโรประกันลีดิเช่นมาเทถ้าบามีซาบีโรชั่วโดยมีบุบมาเทวเตมีเป็นซีเอ็นเงี้ยเทซีบูลาอ๋องขนาดเราดิสามาเมซีบูลาวิสุเนโนปัตมาตรงนี้เนี่ยจริงเนี่ยจะต้องอยู่ท้องทาราเทมแค่เงินดีนั่นลงจะต้องดีตรงลงปะปาลีทาราเลยเทปีโรแค่เงินดีจะต้องดีจริงจะต้องอยู่อารมณ์ยอดมาหมวยตัวหมวยเบี้ยมาเสียบาลีบ้านอ๋องอย่างจริงจะต้องอยู่เนี่ยลีเลยเนี่ยลีหมวยลาบีโรบ้านอ๋องแค่เงินดีไปจะต้องดีไปลีเลยเนี่ยเงาเราจะตัวอ๋องถ้าหมวยเบี้ยบีโรขนาดเราเตะท้าเบี้ยมาเสียบาลีบ้านอ๋องเตะท้าเบี้ยเนาะแค่เงินจะต้องดีลีดีจะเราพิมพ์มาเพื่อถ่ายดูเนี่ยท้าลีบ้านอ๋องเนี่ยเงาเราจะตัวเนี่ยเนี่ยท้าเบียมาเช่นไปเลยบ้านเนาะว่าอุสงแทบีโร่ยอดมาหมวยตัวแทบีโร่หมวยบ้าเมจินจะต้องอยู่จะต้องนี้ขยันเช่นดีว่าอุสงอารมณ์ยอดมาหมวยตัวอ๋อจะรู้หมวยเบียบีตัวไปส่วนเนาะพงศ์นี่เอาถามมาเช่นไปเลยบ้านเนาะชีมาเทดีบ่าวเบียเนาะงามันเนี่ยเราดีใจเลยไปเอาถ่ายไปบ้านเมงามันเนี่ยเราเอาถ่ายบีโร่และจีไลเม่บ้านเนาะถ้ายีเทบุลูเอลามาลูเอลาวจีมาเช่นไปเลยยีเทบุลูเอเดส่วนเนาะถ้าว่าอุรินเนตแดนเนตันยีเดยีเทบียมาบ้านเนาะถ้าก็กูตัวเนี่ยดูทวดเดยีเนี่ยเบียบ้าดีว่าอุเนยีเนี่ยแดนเนตเช่นကျွန်တော်ထပ်ပြီးတော့ဒါဝက်ဦးလေးဤသွားပြီးတော့ရေခမ်းပြီးစီပြန်သွားရည်ထပ်ပြီးတော့အဖုံးအုပ်ပေးထားမှာဖြစ်ပါတယ်ဗျာ25မိနစ်လောက်အဖုံးလေးအုပ်ထားပြီးရင်တော့လှက်ကြည့်လိုက်ပါမယ်ဒီ25မိနစ်အတွင်းမှာလဲဈားထဲမှာလှက်ကြည့်ပြီးတော့မှွေပေးရတာမျိုးတွေလုပ်ပေးရပါတယ်အဲ့ဒါတော့ရိုက်မပြတော့ပါဘူးဗျာနော်ပြီးတော့မီးနေထားပုံမူတည်ပြီးတော့အချိန်အားလဲအပြောင်းလဲရှိနိုင်ပါတယ်ကျွန်တော်တို့25မိနစ်လောက်ချက်ပေးလိုက်တာဒီဝက်ဦးအစုံကလည်းအနူးရည်နေထားလဲကိုလိုချင်တဲ့နေထားရောက်ပြီးအရသာမြည်ကြည့်တဲ့အခါမှာလဲအရသာလဲ OK ကွက်တီပဲဆိုတော့နောက်ဆုံးမှာမဆလာလေးအနှင်းငယ်ထည့်မယ်ပေါ့နော်မဆလာအနံ့ကိုမကြိုက်လို့မထည့်ချင်လဲရပါတယ်ကျွန်တော်တစ်ကြဘိုးခေါက်တို့ကရဝေးရွက်တို့ရှိရင်ကြိုက်လို့ရှိရင်လဲထည့်လို့ရတယ်ပေါ့နော်ကျွန်တော်တို့ကတော့မချီလို့မထည့်တာဖြစ်ပါတယ်မဆလာလေးထည့်ပြီးတော့မှွေမယ်ပြီးရင်တော့ကျွန်တော်တို့ရေခမ်းပြီးတော့ပေါ့နော်လုံးဝစီပြန်သွားအောင်ခဏလောက်လေးထပ်ပြီးတော့တည်ထားပေးလိုက်ပါမယ်ဝက်ဦးချန်နီမေးထားတဲ့တငယ်ချင်းတွေအတွက်ဝက်ဦးအစုံဘောနော်တန်ရှင်းလုံနီရောကင်နီရောချန်နီလေးရောတေချာလေးရိုက်ကူးတင်ဆက်မျှဝေပေးလိုက်ပါရဗျာ။အားကျွန်တော်တို့လုံးဝရေခမ်းသွားပြီးတော့စီပြန်သွားအောင်ခဏလောက်တည်ထားပေးလိုက်မယ်ဆိုရင်တော့ဒါစားကျင်စပွဲထမင်းမိန်စီတဲ့ဝက်ဦးအစုံစီပြန်ဟင်းလေးရပါပြီ။အဲ့တော့ဝက်ဦးအစုံချက်လေးနဲ့ဝါရီဆွဲမဲ့အစီအစဉ်လေးကိုလည်းဆက်ပြီးတော့ကြည့်ပေးကြပါအောင်ဗျာ။မေဦးဦးချမယ်ပြီးတော့ဟောနော်နေလေးနဲ့စီလေးနဲ့လေ။ဟောခင်ကြီးဒီနေ့ကလည်းလုံးဝကြေပြီးတော့ပျောက်သွားပြီပေါ့နော်။ဟောနေ့ဝက်ဦးချန်နီမိထားတဲ့တင်ငယ်ချင်းတွေချန်နီလေးပြပေးလိုက်ပါတယ်ဒါဦးအစုံချက်ပြပေးလိုက်တယ်ပေါ့နော်ရိုင်းနေလိုက်ပြီးတော့ချက်စားကြည့်ပါအရင်စားလို့ပါမှာလေဒီဘက်ကတော့အေးဒီဟင်းကြီးလေးပေါ့နော်ချက်ရိုးစုပ်ပြုတ်ဟင်းကြီးလေးကိုကြေုံနေနေလေးနဲ့တောက်ထားတာပါဒါမင်းဟင်းကြီးရောတောက်တော့ဗျာအနံလေးကလည်းမွေးနေရပဲပေါ့နော်လုံးဝညှိနေမထွက်ပါဘူးရိုင်းနေလိုက်ပြီးတော့ချက်စားကြည့်ပါဗျာနော်အရင်စားလို့ကောင်းပါလေမင်းကမင်းနေနေပဲထည့်ပေးရမင်းနေနေဟင်းမင်းများစားလုံးဝသပိတ်ရကြော်ချက်တာအပိတ်ကြောင်မှာ90လားအီလီကြတဲ့သူကတော့နည်းလေးတရေတော့ရေတရေမို့ရေအများကြီးမို့ရေနဲ့ထိုက်ထက်ချက်ပေါ့နော်ကျွန်တော်ကဒီလိုဇက်တောက်လေးကိုကြိုက်တာဒီနေ့ဒီနေ့သားလေးဆိုကောင်းပါတယ်တရေပဲတရေတော့မှရေထည့်ရတာမဟုတ်နော်ကျွန်တော်စေးတော့ပါနော်ကျန်တဲ့ရေရဲ့သူကထွက်တဲ့ရေရဲ့နဲ့ပဲချက်လိုက်တာပါအခုတော့ဘယ်လိုဘယ်လိုကုန်းတော့လိုက်လိုက်ကြိုက်လို့ถ้าอุ้มอ่ะมาอุ้มไปนั่นๆเนบิเจ้ต้องอ่ะทุกอย่างกองนั้นดูเราไม่กองนี่ว่าอุ๋อะไรเจ๊อ่ะขนาดเลยแกนะเนาะ
อาหมาสุดเด็ดไปว่ะโอ้ทรายยังไงกูกันยังไงล่ะแต่ที่เราว่าอะไรที่กันวะเนาะแต่ที่เราเซ็นมาเปลี่ยนเลยที่นี่นี่ใบขวานนี่ทารุ่มกองมั้งเนาะอืมกองอุจันนี่มีได้ตัวนะคะต้องการมีชีวิตไว้ฉันมาจากเราเลยแม่นะจนว่าดิคุยกับไอ้หมอเนาะโอ้ใส่มาลงวินเนี่ยนะสุดรอบเนาะโอ้ใส่มาไปย้ายลูกสิ่งเดียร์ฮาริลูย้ายปีนี้ลูกบ้าเราจะช่วยโอ้ยังแค่เกเรฮาริลีดีเนี่ยมาทำไมเราเนี่ยเล่าวินาลีชีวิตเนาะเราไม่รู้จะรอมาย้ายปีปีเดียวลูกบ้าเนาะย้ายพูดแต่สักคนเดียวย้ายปีเดียร์ฮาริลีชีวิตไปเลยโอ้สิ่งเดียร์ย้ายปีเอาเนี่ยตู้ด้าปีไปไหมเนาะนั่นแหละไปจับบุต้องสุดไปเลยมีที่อยู่ก่อนก็มีที่นะครับน่าเชื่อนุ่มมากคือแบบคือต้องมีชั้นนี้ก่อนนะนี่วันนี้เนี่ยเล่นมาเลยวะเนาะไม่เคยเล่นไม่เคยเล่นต้นใหญ่ต้นใหญ่ใช่ยังไงใช่ไม่เลี้ยงเลยมาเลยนี่อะไรดีไม่ได้นู่นนะมาบ้าเชยไปแค่ไหนทีนี้เราตอนทำไมเราถ้าได้จริงดีสร้างแรงดีไหนไม่รู้ทำไมเนี่ยยิ่งมาไปสร้างมาตัวบ่เนาะมันไม่ใช่เราดีว่าอุบัติเหตุไปสร้างเหรอได้เลยจอยขนาดนี้มาตะก้อจะทำไหมอู้ทำไมยากอย่างนี้นะเราว่าอุ้ยจีบเองว่าบุน่าต้องรีดังบุบุกันข้าไปหรอกยิ่งท้องมาตัวซะว่าบุจะบุรีดังบุเอ็งเหรออีน่ะน่าเลยปีดมันทำแล้วแบบบุแล้วที่นั่นนี่ไปเช่าแหละไม่ได้ตอนเขาเรื่องเท่าซะพี่โก้ก้องใช้ประโยชน์เท่าซะเยอะกว่าเนาะไม่เอาตัวบาบิพี่ทำว่าอะไรมือว่าเจ๊แล้วมั้งมึงซื้อมึงเจ๊ก็เราพี่บอกว่าเนาะมาคู่ไปตัวก่อนนึกว่าไม่สนใจเท่าไหร่บอกเนาะมันสนใจเนี่ยมันใจลุ่มมันเท่ยังไงอย่าบาดเลยพี่เอาเดี๋ยวจะพูดเข้าดูก็ได้เวียดูแลเที่ยวใหญ่ป่ะเนาะอาอุ่นรู้ป่ะอาอุ่นมากก็เสียนี่เด็กดอกนี่บิวเลียร์เหรอว่าอุชานีลิบยาวอย่างสุบิลาดังสุดท้ายตัวเรื่อยๆบ่เนาะว่าอุสงซีเบียนเห็นชานีลิว่าอุกายนี่เต็มที่ลงนี่แบบยาวไปเลยเด้อเว้ยบิวงั้นไล่เชื่อไล่เชื่อสักทีบ้างไอ้ยังสักก้อนเนี่ยไม่รู้อามาทำอะไรไปเนาะ